ສອງມື້ກ່ອນເນາະ ຊື້ຕຳຖົ່ວມາໃນລາຄາ 50 ບາດ ກໍໜ້າຊິເປັນກຳດຽວເລີຍເນາະພີ່ນ້ອງ. ອັນນີ້ຖົງລະ 10 ເດີນີ້ນະ ນີ້ຂຽນລາຄາບອກຊັດເຈນ ພຣິກຂຽວແຕ່ເຜັດ. ອັນນີ້ກໍ ນີ້ ອັນນີ້ປະເດັນເລີຍນີ້ ຄົນທີ່ມີພື້ນທີ່ ແຕ່ວ່າຄິດຫຍັງບໍ່ອອກວ່າຊິປູກອີ່ຫຍັງໄວ້ ນີ້ນະ ນີ້ນະ ບັກແຂ້ງ ຫຼື ມະເຂືອພວງນີ້ນະ ນີ້ນະ ນີ້ນະ ນີ້ 10 ບາດນີ້ນະ ນີ້ ເອົາ ເອົາ ນີ້ ເອົາ ແລ້ວກໍບໍ່ຕ້ອງຖາມເດີວ່າເອົາໄປຂາຍໃສ ຫາວິທີການຂາຍເອົາເອງ ຫາເງິນເນາະ ເວລາໄດ້ເງິນກໍຍັງຢາກໄດ້ເນາະ. ອັນນີ້ ນີ້ ຖົ່ວນີ້ກຳລະ 10 ບາດ ນີ້ ຖ້າຕຳແລ້ວໆ ກໍຄືໃສ່ຖົງເສັດສັບຄື 50 ບາດເດ້ນີ້ ກຳດຽວນີ້ ກຳລະ 10 ນີ້ ຫ້າຝັກນີ້ ຫ້າຝັກນີ້ 50 ບາດ ຖ້າຕຳແລ້ວໆນະ. ອັນນີ້ຄືນ້ຳມ້ຽງປາເຜົານະພີ່ນ້ອງເອີຍ ແຕ່ວ່າປານະກຳລັງອຸ່ນຢູ່ຕອນນີ້ນະ ດຽວຈະອອກໄປເບິ່ງເຕົາກ່ອນ. ໂອ້ ເຕົາຂອງເຮົາກໍຈະປະມານນີ້ ອັນນີ້ເປັນປາເຜົາທີ່ເຫຼືອຈາກມື້ວານນີ້ເນາະ ແລ້ວກໍປາໜຶ້ງ ອັນນີ້ໜຶ້ງລວມກັນເລີຍ ສາມາດລວມກັນໄດ້ເນາະພີ່ນ້ອງ ບໍ່ຕ້ອງໄປຊີຣຽສອຸ່ນ. ອັນນີ້ກໍເຂົ້າໜຽວທີ່ຜູ້ຂ້າເຫຼືອກິນມື້ຄືນນີ້ ກໍເອົາມາອຸ່ນ ອຸ່ນກິນ ທຸກສິ່ງທຸກຢ່າງລວມກັນໄດ້ໝົດ ມັນຄ້າຍໆກັນກັບຂອງບຸບເຟປະມານນັ້ນນະ ຄືພິຊຊາຫັ້ນແຫຼະ ບໍ່ຕ້ອງຄິດຫຍັງຫຼາຍ. ອັນນີ້ກໍເປັນກ້ອຍທີ່ເຫຼືອນິດໜ້ອຍເນາະ ແລ້ວກໍໄຂ່ຕົ້ມ ໄຂ່ຕົ້ມນີ້ສາມາດທານແກ້ຫິວໄດ້ນິດໜ້ອຍ ປະມານນີ້ເດີພີ່ນ້ອງເອີຍ.